ནཱ་ལེནྡྲ་པའི་ཐུགས་དམ་མཛད་དང་ཇི་ཙམ་ཞིག་མཁའ་ལ་གཤེགས། ཞི་བ་ལྷ་ཞེས་བྱ་བ་དེ་སྐྱེས་བུ་དེ་ལ་ཕྱག་འཚལ་ལོ། ཞེས་མཆོད་པར་བརྗོད་པའི་མདུན་ལམ་ཡངས་པོར་བྱས་ཏེ། གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་ནི། རྗེ་སེམས་དཔའ་ཆེན་པོ་ཞི་བ་ལྷ་དེ་ཉིད་ཀྱིས་མཛད་པའི་བསྟན་བཅོས། གཞུང་བཟང་ཡིད་བཞིན་གྱི་ནོར་བུ་ལྟ་བུ་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་འཆད་ཉན་བྱེད་པ་ལ་སྐབས་སུ་བབ་པ་ཡིན་ལ། དེ་ལ་ཡང་ནི་ཐོག་མཐའ་བར་གསུམ་དུ་དགེ་བའི་རྒྱན་ཡོད་པའི་ནང་ན། ནི་ཐོག་མར་དགེ་བ་ཀླད་ཀྱི་དོན་མདང་གོང་དུ་ཞུས་ཟིན། དེ་ལས་ནི་བར་དུ་དགེ་བ་གཞུང་གི་དོན་ལའང་། དེ་ནི་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེད་པར་བྱེད་པའི་ལེའུ་གསུམ། སྐྱེས་པ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པ་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། དེ་ལྟར་འཕེལ་བའི་དགེ་རྩ་གཞན་དོན་དུ་བསྔོ་བའི་ལེའུ་གཅིག་དང་བཅས་ཏེ། ནི་ལེའུ་བཅུའི་བདག་ཉིད། ཆིངས་ཆེན་པོ་བཞིའི་ཁོངས་སུ་བསྡུས་ཏེ་བསྟན་པར་བྱེད་པ་དེའི་ནང་ཚན་ལས། ནི་བྱང་ཆུབ་ཀྱི་སེམས་རིན་པོ་ཆེ་མ་སྐྱེས་པ་སྐྱེད་པར་བྱེད་པའི་ལེའུ་གསུམ་གོང་དུ་སོང་ཟིན་ཏེ། སྐྱེས་པ་མི་ཉམས་པ་བྱེད་པའི་ལེའུ་ལ་ཡང་ནི་བག་ཡོད་བསྟན་པ་ཤེས་བཞིན་བསྟན་པ་བཟོད་པ་བསྟན་པ་གསུམ་ཡོད་པའི་ནང་ནས་བག་ཡོད་བསྟན་པའི་ལེའུ་གོང་དུ་སོང་ཟིན་ཏེ། ནི་ཤེས་བཞིན་བསྟན་པ་ལ་སྐབས་སུ་བབ་པ་ཡིན་ལ། དེ་ལ་ཡང་འགའ་ཞིག་གོང་དུ་ཞུས་ཟིན་ཏེ། ཡང་དེ་རིང་གི་སྐབས་སུ་བབ་པ་ལ། ད་ལྟ་ང་དང་གནོད་པ་ཚང་མ་སེམས་སི་ནང་ཡོང་ང་ནོག་གསུངས་ཏེ་རག་ལེ། ད་དེ་གསུང་མཁན་པོའང་ནི་དེ་ཙམ་ཞིག་ག་ཞི་བ་ལྷ་ཁོང་རང་ཡིན། དེ་ནི་ཐུགས་བསམ་བསམ་ཚུལ་བསྟན་པ་ཙམ་ཞིག་མ་ཡིན་པ། དེ་ནི་ཕོ་རྒྱལ་བའི་བཀའ་དང་བསྟུན་ཏེ་ལས། སྒྲུབ་བྱེད་ཡང་དག་ལུང་གི་རྒྱབ་སྐྱོར་ཡོད་མཁན་ནི། དེ་ནི་ཐུགས་བསམ་ནོར་འཁྲུལ་མ་ནི་མེད་མཁན་ནི། དེ་ནི་ལམ་བཟང་པོ་ཞིག་བསྟན་ཏེ་ཡིན་ཧེ་གསུངས་ཅིག་དང་། འོ་ད་དེ་བང་དེ་ནི་ཡིན་ནའང་དེ་ནི་ལུང་གི་སྒྲུབ་བྱེད་རིགས་པའི་སྒྲུབ་བྱེད་དོན་བསྡུས་སུ་བསྟན་ཚུལ་ལ་སོགས་པ་ཡོད་པའི་ནང་ན་ད་མགོ་མ་དེ་ནི་སྒྲུབ་བྱེད་ལུང་གི་རྒྱབ་སྐྱོར་མཛད་དེ་དེ་ནི་སྒྲུབ་བྱེད་པོ་ལའང་དེ་ནི་ཞི་བ་ལྷ་ཁོང་རང་ཞལ་ནས་དེ་ནི་ཨི་ཟུག་གསུངས་མཛད་དེ་འདུག་པ་ལེ། འདི་ལྟར་འཇིགས་པ་ཐམས་ཅད་དང་། སྡུག་བསྔལ་དཔག་ཏུ་མེད་པ་ཡང་། སེམས་ལས་བྱུང་བ་ཡིན་ནོ་ཞེས། ཡང་དག་གསུངས་པ་ཉིད་ཀྱིས་བསྟན། གསུངས་ཏེ། འོ་ད་དེ་བོ་ཡང་ག་ཟུག་ཞིག་ཡིན་ན་དང་གོ་བ་ལེན་དགོས་ཤེས་ཡིན་ནོ་ཞུས་ན། འདི་ལྟར་འཇིགས་པ་ཐམས་ཅད་གསུངས་ཏེ། ཨི་ཟུག་ང་དང་ཚེ་འདི་དང་ཕྱི་མ་ཚང་མ་ལ་དེ་ནི་འཇིགས་པ་ཙམ་ཞིག་ཡོད་ན། དེ་ཚང་མ་བསྡུས་ཏེ་ཁྱོང་ན་ལེ། སེམས་སི་འཇིགས་སྣང་དང་དངངས་སྐྲག་འོ་ད་ལུས་ཀྱི་ན་ཚ་དང་ནི་སྡུག་བསྔལ། དེ་མ་ཚད་པའི་དེ་ནི་འཁོར་བ་དང་ངན་སོང་གི་སྡུག་བསྔལ་དང་བཟོད་ཐུབ་ཅེས་དང་སྲན་ཐུབ་ཅེས་མ་ནི་མེད་མཁན་ནི་སྡུག་བསྔལ་དཔག་ཏུ་མེད་པ་དེ་ཚང་མའང་ལེ། དེ་ནི་རང་གི་སེམས་མ་འདུལ་མཁན་ནི་བྱས་ཏེ། ང་དང་རང་གི་སེམས་པོ་ནམ་ཡང་འཁྲུལ་བའི་དབང་སོང་སྟེ་ཡིན་མཁན་ནི་བྱས་ཏེ། འོ་ད་སྡིག་པ་མི་དགེ་བའི་ལས་ངན་མང་པོ་ཞིག་མ་ཤེས་མ་རིག་གི་དབང་སོང་སྟེ། བསགས་སྒྲིབ་མཐུག་པོ་ཞིག་ང་དང་བསགས་ཏེ་ཡོད་མཁན་ནི་བྱས་ཏེ་ལེ། ང་དང་སེམས་ལས་བྱུང་བ་ཡིན་ནོ་ཞེས་གསུངས་ཏེ་ལེ། གསུངས་ཏེ་ཟེར་ད་སུས་གསུངས་ཟེར་ཀྱང་ཟེར་ན། ང་དང་སངས་རྒྱས་བཀའ་དྲིན་ཅན། རྣམ་འདྲེན་བཞི་པ་མཉམ་མེད་ཤཱཀྱའི་རྒྱལ་པོ། ང་དང་ནམ་སང་ཞལ་རྫུན་དང་གཡོ་སྒྱུ་མ་ནི་མེད་མཁན། ང་དང་བདེན་པ་དྲང་པོ། ནོར་འཁྲུལ་མ་ནི་མེད་མཁན་ནི་ལམ་བཟང་སྟན་མཛད་མཁན་ནི་སངས་རྒྱས་ལ། ཞི་བ་ལྷ་ཁོང་རང་ཡང་དག་གསུངས་པ་གསུངས་ཏེ། ཐུབ་པ་རྫོགས་པའི་སངས་རྒྱས་བཀའ་དྲིན་ཅན་ནི་མཚན་པོ་ལ་དེ་ནི་ཡང་དག་པར་གསུངས་པ་གསུངས་མཁན་ནི། ད་དེ་ཙོགས་དེ་ནི་སངས་རྒྱས། དེ་ནི་ཐུབ་པ་རྫོགས་པའི་སངས་རྒྱས་བཀའ་དྲིན་ཅན་ནི་ང་དང་ཚང་མ་ལ་ཞིབ་གསལ་བཅོས་ཏེ་བསྟན་ན་མཛད་དེ་ཡོད་དེ་ནོག་ཧེ་གསུངས་ཏེ་ཡིན་ཀ་ནོག། དེའང་དེ་ནི་མདོ་རྒྱུད་བཀའ་ནང་ནས་གསུངས་ཏེ་ཡོད་དེ་ནོག་མོལ་ན། དེ་ནི་ང་དང་མདོ་དཀོན་མཆོག་སྤྲིན་ནི་ནང་ལས། དེ་ནི་ག་ཟུག་ཞིག་མོལ་ཏེ་ཡོད་དེ་ནོག་མོལ་ན། དེ་ནི་ སེམས་ཉིད་དབང་དུ་གྱུར་ན་ཆོས་ཐམས་ཅད་དབང་དུ་འགྱུར་རོ་གསུངས་ཏེ། འོ་ད་སེམས་པོ་རང་དབང་གྱུར་ཐུབ་ན་ལེ། འོ་ད་ཤེས་བྱ་རབ་འབྱམས་ཀྱིས་བསྡུས་པའི་ཆོས་ཚང་མ། ཡང་མ་ནེ་ལ་ང་ན་གཟུགས་ནས་རྣམ་མཁྱེན་གྱིས་བསྡུས་པའི་ཆོས་ཚང་མ་མོལ་ནའང་འདྲ། ད་ང་དང་འཁོར་འདས་གཉིས་ཀྱིས་བསྡུས་པའི་ཆོས་མོལ་ནའང་འདྲ། འོ་ད་དེ་ཚང་མ་དེ་ང་དང་དེ་ནི་རང་དབང་གྱུར་ཐུབ་ཅེས་ཨིན་ནོག་གསུངས་ཏེ་ཀྱང་གསུངས་ཏེ་ནོག། འོ་ད་དེ་ན་ནང་བཞིན། ཡང་ང་དང་དགེ་བ་ཡིན་ནའང་འདྲ། ཡང་མིན་ན་ལས་མི་དགེ་བའི་ལས་ཅི་དང་ཅི་ཞིག་ཡིན་ནའང་དེ་ཚང་མ་ནི་སེམས་ཀྱིས་བསགས་ཏེ་ཡིན་ནོག་མོལ་ལེན་ཅིག་དང་། དགེ་བ་འོན་ཏེ་མི་དགེ་བའི་ལས་ནི་སེམས་ཀྱིས་བསགས་པ་ཡིན་ནོག་གསུངས་ཏེ་ཡོད་ནོག། འོ་ད་དེ་ན་ནང་བཞིན་ང་དང་མདོ་སྡུད་པའི་ནང་ནས་ཆོས་ཐམས་ཅད་སེམས་ལ་རག་ལས་པ་ཡིན་ནོག་གསུངས། དེ་ན་ཙོགས་ལ་ཡང་ང་དང་མདོ་དྲན་པ་ཉེར་བཞག་ཡིན་ནའང་ལེ། སེམས་ནི་དགྲ་དང་དགྲ་ཅན་ཏེ། སེམས་ལས་གཞན་པའི་དགྲ་མེད་དོ། བཙུགས་ཤིང་རང་གིས་རང་སྲེག་པར། སེམས་ནི་རང་གི་སེམས་ཀྱིས་སྲེག་གསུངས་ཏེ་ལེ། ད་ང་དང་སེམས་ཙོགས་ཤིག་དེ་ནི་དགྲའི་ནང་ན་དགྲ་ཆེན་མོ་ཞིག་མ་ནི་མེད་པ་ནོག། ང་དང་རང་གི་སེམས་སི་སང་དེ་ནི་དགྲ་གཞན་ཅིག་མ་ནི་མེད་ཀ་ནོག། ག་ཟུག་མོལ་ན་ལེ། ང་དང་འཇིག་རྟེན་ནི་ནང་ཙམ་ཞིག་དགྲ་བོ་རྩུབ་པོ་ཞིག་ཡོད་ན་ང་དང་སྲོག་དང་བྲལ་ཚད་ཙམ་ཞིག་མ་གཏོགས་དེ་ཙམ་ཞིག་གནོད་པ་ཆེན་མོ་ཞིག་སྐྱེལ་ཐུབ་པ་མ་ནོག། འོ་ད་ང་དང་རང་སེམས་མ་ནུས་ཁན་ནི་དེ་ནི་སེམས་སི་དགྲ་བོ་ཟེར། དེ་ནི་ང་དང་ཚེ་འདི་དང་ཚེ་ཕྱི་མ་དམྱལ་བ་མནར་མེད་ལ་སོགས་པའི་ནང་ལ་ལྷུང་བཅུག་ཅེས་སི་མ་དགྲ་ཆེན་མོ་རང་གི་སེམས་པོ་ཡིན་ནོག། དེ་བོའང་ཐག་རིང་ཞིག་ན་མེད་ཀྱག། ང་དང་ནང་ལོགས་འདུག་སྟེ་རང་ནི་རང་སྲེག་ཅེས་རང་ནི་རང་གནོད་པ་སྐྱེལ་ཏེ་ཡིན་ནོག། དཔེ་བོར་ན་ལེ། བཙུགས་ཤིང་རང་གིས་རང་སྲེག་པར། སེམས་ནི་རང་གི་སེམས་ཀྱིས་སྲེག་གསུངས་ཏེ་ལེ། འོ་ད་བཙུགས་ཤིང་ནི་དེ་རང་ཤིང་དང་པོ་དེ་ནི་གཙོད་ཟེར་ཁན་ཙོགས་ཏེ་ཟུག་གི་དེ་ནི་ཙན་དན་ཟེར་ར་ཙོགས་ཏེ་ཟུག་གི་དེ་ནི་ཤིང་དང་པོ་ཁ་ཅིག་ཧྲན་ཏེ་ཁ་ཅིག་ང་དང་ཡིན་དེ་ནི་རྡོའི་ཀ་བརྡར་ཏེ་ལེ། དེ་ནི་མ་ཡུན་རིང་བརྡར་བཏང་ན་ལེ་ཁོ་རང་ཁོ་རང་མེ་འབར་ཆ་ནོག། འོ་ད་དེ་ཙོགས་ལ་ལེ། དེ་ནི་བཙུགས་ཤིང་རང་གིས་རང་མེ་འབར་ར་ཙོགས་ལ། སེམས་པོ་ཁོ་རང་ཡིན་རང་གི་སེམས་པོ་དེ་ནི་སྲེག་སྟེ་དེ་ནི་སྡུག་བསྔལ་ཆེན་མོ་སྐྱེ་བཅུག་པ་ནོག་ལ་སོགས་པའི་སྒོ་ནས་དེ་ནི་སངས་རྒྱས་བཀའ་དྲིན་ཅན་ནི་ཡང་ནས་ཡང་དེ་ནི་མདོ་མང་པོའི་ནང་ནས་བསྟན་ན་མཛད་དེ་ཡོད་དེ་ནོག་གསུངས་ཏེ། འོ་ད་དེ་ཚགས་པ་ལས་དེ་ང་དང་དེ་ནི་ལུང་གི་སྒྲུབ་བྱེད་ཟེར་ནའང་འདྲ། དེ་ནི་ང་དང་ད་ལུང་གི་རྒྱབ་སྐྱོར། སངས་རྒྱས་སི་དེ་ཟུག་ཏན་ཏན་བསྟན་ན་མཛད་དེ་ཡོད་དེ་ནོག་ཧོ་མོལ་ཏེ་བསྟན་ན་མཛད་དེ་ནོག་ལེ། ད་དེ་སྟིང་ན་དེ་ནི་ང་དང་རིགས་པའི་སྒྲུབ་བྱེད་པོ་ཡིན་ཀྱང་ནོག། ད་རིགས་པའི་སྒྲུབ་བྱེད་པོ་ལའང་ལེ། མགོ་མ་ང་དང་རང་ཡིན། ད་རིགས་པ་མོལ་ཅེས་པོ་ཀ་ཟུག་ཤེས་ཟེར་ནོག་མོལ་ན་ལེ། ད་ང་དང་བསམ་བློ་བཏང་སྟེ་བརྟག་དཔྱད་བཅོ་ཅེས་པོ་ལ་ང་དང་རིགས་པ་ཞུ་གི་ནོག་ལེ། ད་དེ་ཐུགས་བསམ་ཀ་ཟུག་ཤིག་སལ་ཏེ་ཟེར་ནོག་མོལ་ན། ཨི་ཙོགས་བརྟག་དཔྱད་མཛད་ཅེས་པོ་ཀ་བོ་ང་དང་ཡང་ང་དང་ཞི་བ་ལྷའི་ཞལ་ནས་གསུངས་ཏེ་འདུག་པ་ལེ། ཡིན་ནའང་ན་ལེ་ང་དང་དག་ས་སྔན་མའི་མཚམས་ནས་དེ་ནི་ཅང་ཨི་ཀ་དེ་ནི་ཤོ་ལོ་ཀ་ཕུལ་ཏེ་ཡོད་ཁན་ནི་དེ་ནི་ཤོ་ལོ་ཀ་ཡོག་མ་བོ་ལེ། སེམས་ཅན་དམྱལ་བའི་མཚོན་ཆ་རྣམས། སུ་ཞིག་གིས་ནི་ཆེད་དུ་བྱས། ལྕགས་སྲེག་ས་གཞི་སུ་ཡིས་བྱས། མོ་ཚོགས་དེ་དག་ཅི་ལ་འབྱུང་། དེ་འདྲ་དེ་དག་ཐམས་ཅད་ནི། སྡིག་སེམས་ཡིན་པར་ཐུབ་པས་གསུངས། གསུངས་ཏེ། འོ་ད་དེ་བོ་ཀ་ཟུག་ཤིག་གསུངས་ན། བདེན་པ་ནི་མྱོང་རྒྱུ་ཡོད་ཁན་ནི། མྱོང་ཡོད་ཁན་ནི་སེམས་ཅན་མང་པོ་ཞིག་ག་ལེ། ཨི་དམྱལ་བའི་སྡུག་བསྔལ། ང་དང་ཚང་མ་ཤིག་ཙམ་ཀྱང་བཟོད་ཐུབ་ཅེས་དང་སྲན་ཐུབ་ཅེས་མ་ནི་མེད་ཁན་ནི། སྐད་ཅིག་གཅིག་ཙམ་ཀྱང་བཟོད་ཐུབ་ཅེས་མེད་ཁན་ནི་དེ་ནི་ང་དང་ སྡུག་བསྔལ་བོ་བསྐལ་པ་ནས་བསྐལ་པའི་བར་ལ་ལས་ངན་ནས་བྱས་ཏེ། དེ་ནི་སྡུག་བསྔལ་བོ་མྱོང་ཅིག་ག་ཡོད་མཁན་བོ། དེ་ཚང་མ་རང་གི་སེམས་སི་སྡིག་པའི་རྗེས་སུ་འབྱུང་སྟེ་ཡིན་མ་གཏོགས་ཏེ། དེ་སེམས་ཅན་དམྱལ་བའི་ནང་ཡོད་མཁན་ནི་དམྱལ་བའི་མཚོན་ཆ་ནི་ང་དང་གཅོད་བྱེད་ཀྱི་རལ་གྲི་དང་། འདི་ན་ཚོགས་ལ་དེ་ནི་གཅོད་བྱེད་ཀྱི་སོག་ལེ་ལ་སོགས་པ་དེ་འོ་ན་མེ་རབ་ཏུ་འབར་བའི་རང་བཞིན་ཅན། དེ་ན་ང་ཚོ་ལ་ང་དང་གཏུབ་བྱེད་ཀྱི་སྟ་རི་དང་། དེ་ནི་གཟོང་ལ་སོགས་པ་དེ་ཀུན་ནང་ཡང་མེ་རབ་ཏུ་འབར་བའི་རང་བཞིན་ཅན། དེ་ན་ང་ཚོ་ལ་རལ་གྲི་ལོ་མའི་ནགས་ཚལ། དེ་ན་ནང་བཞིན་ལ་དེ་ནི་ང་དང་སྲེག་ཅེས་སི་ནི་ང་དང་མེ་དཔུང་། འོ་ད་སྟག་ཅེས་སི་དེ་ནི་གཏུན་ཁུང་། རྡུང་ཅེས་སི་དེ་ང་དང་ཐོ་བ་མེ་རབ་ཏུ་འབར་བ། འོ་ད་དེ་ཚོ་ཚང་མ་དེ་ནི་ཅོ་མཁན་པོ་སུ་ཞིག་ཡོད་དེ་ནོག། འབྲི་མཁན་པོ་སུ་ཞིག་ཡོད་ཀྱག། དེ་ག་འདུག་སྟེ་ང་དང་ནག་བཏང་མཁན་པོ་སུ་ནོག། སུ་ཞིག་གིས་བཅོས་ཏེ་ནོག་ཟེར་ཏེ་ང་དང་ཐུགས་བསམ་ཏན་ཏན་སལ་ན་ལེ། དེ་བོ་གཞན་མ་ཅོ་མཁན་ཅིག་དང་གཞན་མ་སྒྲུབ་མཁན་ཅིག་དང་གཞན་མ་སྐྱེལ་མཁན་ཅིག་སྟུག་མཁན་གཞན་མ་ཅིག་སུ་མེད་ཀ་ནོག་ལེ། དེ་འཁྲུལ་སྣང་བོ་ཚང་མ་རང་གི་སྡིག་པའི་སེམས་སུ་བྱས་ཏེ། འཁྲུལ་སྣང་ལ་བྱས་ཏེ། ལས་ངན་ནི་འབྲས་བུ་བྱས་ཏེ་མྱོང་དགོས་ཟེར་ག་ནོག་ལེ། དེ་ན་ཚོགས་ལ་ལེ། ང་དང་ལྕགས་སྲེག་གི་ས་གཞི་དམར་པོ། མེ་ལྕེ་ཁྲུ་གང་ཙམ་རྒྱུན་ཆད་མེད་པར་འབར་ཡིན། སྡུག་ག་ནི་དེ་ཚོགས་དེ་ནི་སྡུག་བསྔལ་ལ་ས་གཞི་བོ། སུ་ཞིག་བཅོས་ཀ་ནོག། ཅོ་མཁན་ཅིག་ཡོད་དེ་ནོག། གཞན་མ་ཅོ་མཁན་སུ་མེད་ཀ་ནོག་ལེ། ག་ཟུག་བྱུང་སོང་སྟེ་ནོག་ཟེར་ན་ལེ། ལས་ངན་ནི་བྱས་ཏེ། དེ་ལས་ངན་ནི་འབྲས་བུ་དུས་ལ་སྨིན་ན་ཞིག་དང་མཉམ་པོ་ལེ། འོ་ད་དེ་ནི་ལྕགས་སྲེག་གི་ས་གཞི་མེ་རབ་ཏུ་འབར་བའི་རང་བཞིན་ཅན་དེ་ཚོ་ནི། ཁོ་རང་བཞིན་ནི་གྲུབ་སྟེ་ཡོང་བ་དང་། དེ་ན་ནང་བཞིན་ཤལ་མ་ལིའི་སྡོང་པོ་ཞུས་ཏེ་ལེ། ཤལ་མ་ལིའི་སྡོང་པོ་ནི་མཚོན་ཆ་ཧ་ཅང་ཁོ་རྣོན་པོ། ང་དང་ནི་བི་ལེཌ་ནང་རྩེ་བོ་ཙོགས་ལ་རྣོན་པོ་ཡོད་མཁན། རྩེ་རྩེ་རྩེ་པོ་ཡོད་མཁན། འོ་ད་རིང་ཐུང་ཁྲུ་གང་ཙམ་མཐོ་གང་ཙམ། རི་གང་མ་མ་རི་ཆེན་མོ་མ་དེའང་གཙང་གཙང་མ་རྩེ་མཐོན་པོ་མ་ནམ་མཁའི་དགུང་ཡང་ཉག་ཏུ་ཟེར་ཏེ་ནི་རི་མཐོན་པོ་ཡོད་མཁན། འོ་ད་དེ་རིའི་ཕྱི་ལོགས་པོ་ཚང་མ་ལ་ལེ་ང་དང་རྩྭ་སྐྱེས་ཏེ་ཡོང་ཙོགས་ལ་ལེ། དེ་ནི་རི་གང་མ་དེ་ནི་བི་ལེཌ་ནང་དེ་ནི་ང་དང་རྩེ་བོ་ཙོགས་ལ་མང་པོ་ཡོད་མཁན་ནི་དེ་ནི་དེ་ཙོགས་ནི་རིང་ཐུང་ཁྲུ་གང་ཙམ། དེ་ནི་ང་དང་མཐོ་གང་ཙམ་དེ་ཙོགས་ཀྱི་མ་ནི་ཟེམ་ལངས་ཏེ་ཕྱི་ལོགས་པོ་ཚང་མ་གང་སྟེ་དེའང་མ་ནི་རྩེ་ཚང་མ་གྱེན་ཐུར་ལ་རེར་ཏེ་ལེ། རྩེ་ཁ་ཅིག་ཐུར་ལ་བསྟན་ཏེ་རྩེ་ཁ་ཅིག་གྱེན་ལ་བསྟན་ཏེ་ཟུག་ག་འདྲེ་ལེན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 ་ཅིག་ཚང་མ་གྱེན་ཐུར་ཚང་མ་ལ་ཟེམ་ལངས་ཏེ་ཡོད་མཁན། དེ་རི་གང་མ་བཏུམས་ཏེ་ཡོད་མཁན་ནི། ནི་ཟེམ་ཟེམ་ཙག་ཙག་ཡོད་མཁན་ནི་དེ་མཚོན་ཆ་སྣ་ཚོགས་སྐྱེས་ཏེ་ཡོད་མཁན་ནི་རི་བོ་ལ། དེའི་གྱེན་ཐུར་ཀུན་ན་ལེ། སྐབས་རེ་རིའི་ཁ་ཐོག་ན་དེ་ནི་རང་ཡིན། ང་དང་མི་ཡུལ་ལ་འདུག་ཙ་ན་རང་ཡི་སེམས་ཆགས་ས་ནི་སྤུ་མོ་ཡིན་ནའང་འདྲ་བུ་ཚ་ཡིན་ནའང་འདྲ། འོ་ད་དེ་ཙོགས་ཏེ་ནི་མཐོང་སྟེ་ལེ་དེ་འོ་ནི་ཨི་ཀ་ཡོང་ཞིག་ཟེར་ཏེ་དེ་ནི་འབོད་མཁན་ཙོགས་སུ་སྣང་བ་མཐོང་ཅེས། དེ་ཚོར་ར་ཞིག་དང་མཉམ་པོ་ལ་དེ་ཀ་རང་དབང་མེད་པ་ལ་སི་དབང་ཡིན། དེ་ནི་རང་དབང་མེད་པ། ལས་ཀྱི་ཤུགས་སུ་དེ་ནི་སྤྲུལ་ཏེ་ཁྱེར་ར་ཀ་ནོག། དེ་ཤལ་མ་ལིའི་སྡོང་པོ་སྤྲུལ་ཏེ་ཁྱེར་ར་ཞིག་དང་མཉམ་པོ་ལེ། ཚན་པ་ཚན་པ་བཏུས་ཏེ་ཤ་དང་རུས་པ་སོ་སོར་བྲལ་ཏེ། ནི་ཤ་ནང་ལེ་ད་དུང་རུས་པ་སེམས་ཆགས་ཏེ་སྔོན་མ་ནང་བཞིན་ནི་ང་དང་སེམས་སེ་ནི་འཁྲུལ་སྣང་མཐོང་ཅེས་ཀུན་མཐོང་བ་ཀ་ནོག། དེ་མཐོང་མཁན་ནི་བྱས་ཏེ་ལེ་སེམས་ཆགས་པའི་སྣང་བ། དེ་ནི་མ་ཆགས་ཞེན་ནི་བྱས་ཏེ་ལེ་དེ་རུང་ཐུག་མེད་བསམ་སྟེ་དེ་ཀ་ཆ་ག་ནི་སྣང་བ་ཡོང་བ་ཀ་ནོག་པ། དེའི་མདུན་ལ་སླེབས་ཟ་ན་ལེ་ རྩེ་མོ་རྩ་བ་ནས་ཡོད་ཟ་ན་རྩེ་མོ་ནས་ཡོད་ད་མཐོང་བ་ཀ་ནོག། རྩེ་མོ་སླེབས་ཟ་ན་ལེ་དེ་རིང་དེ་ནི་རང་གི་གྲོགས་ཀ་མཛའ་བོ་དེ་ནི་དེ་ཙོགས་ཤིག་ཀ་ནས་ཡོད་དེ་མེད་པའི་མ་ཚད། ལྕགས་སི་བྱ་ཁྲ། དེ་ན་ཐོག་ལ་ལེ་གཅན་གཟན་འཇིགས་སུ་རུང་བ་མང་པོ་ལ་གྱུར་ཏེ་ན། དེ་ན་མ་ལ་ལུས་པོ་ཚང་མ་ལེ་ཁམ་ཚད་ཁམ་ཚད་ལ་གཏུབས་ཏེ། དེ་ནས་ཀླད་པ་འོན་མ་ང་དང་འདམ་ཁུང་གཉིས་ཀ་ནས་ཛིར་ཛིར་བིང་ཅིག་དང་ནི་ཡོང་མཁན་ཙོགས། དེ་ཙོགས་དེ་ནི་འཁྲུལ་སྣང་ང་སྡུག་བསྔལ་བསམ་གྱིས་མི་ཁྱབ་པ་མང་པོ་ཞིག་མྱོང་དགོས་ས་ཡོད་ནོག་མོལ་ལ་ནོག། དེ་ན་ནང་བཞིན་ཡང་དེ་ན་ཐེངས་གཅིག་སོང་པ་སང་ཡང་ནུབ་མ་ཙོགས་ལ་ལུས་པོ་སོབ་སྟེ་ཡོད་ཀ་ནོག། ཡང་དེ་རིང་ཙོགས་ལ་ལེ་རིའི་རྩ་བ་ན་འདུག་སྟེ་དེ་ནི་འབོ་དག་མཐོང་ཡོད་ཀ་ནོག། རང་ནི་སེམས་ཆགས་ཀ་ནས་དེ་ནི་གྲོགས་ཀ་མཛའ་བོ་ཡིན་ནའང་འདྲ་མཛའ་མོ་ཡིན་ནའང་འདྲ་བུ་བུ་མོ་ག་ཟུག་ཞིག་ཡིན་ནའང་སྟེ་འོན་དེ་ནི་རིའི་རྩ་བ་ན་འདུག་སྟེ་འབོ་དག་མཐོང་བ་ཞིག་དང་མཉམ་པོ་ཡང་དེ་ནི་དེ་ཁ་ཡོང་ཞིག་ཟེར་ཏེ་འབོ་དག་ཞིག་དང་མཉམ་པོ་ཁྱོད་རང་དེ་ནི་ཨི་ཀ་མ་ཡོང་ཞིག་ང་ཡོང་ནས་ཟེར་བ་ཞིག་དང་མཉམ་པོ་ལ་ཟེར་བ་ཡིན། དེ་ན་མ་ལ་ཡང་ཐུར་ལ་དྲུད་དེ་སྐྱེས་ཏེ་ན། དེ་ནི་ཐུར་ལ་སླེབས་ཟ་ན་ལེ། ཡང་ཤ་དང་རུས་པ་ཚང་མ་དེ་ནི་ཤན་མ་ལི་དེ་ནི་མཚོན་ཆ་ཚང་མ་མགོ་ཁ་དེ་ནང་ཆད་དེ་དེ་ནི་ལུས་པོ་ཚར་ཀ་ཚར་ཀ་གཏུབས་ཏེ་ནང་དེ་རུང་རུས་པ་སེམས་ཆགས་ཏེ་དེ་ལ་སླེབས་པ་ཀ་ནོག། དེ་ལ་སླེབས་ཀ་ན་ནང་ཡོང་ཡོད་དང་མཉམ་པོ་ལེ་དེ་ན་མ་ལ་དེ་རིང་མཐོང་ཀ་ནི་དེ་ནི་གྲོགས་ཀ་མཛའ་བོ་ལ་སོགས་པ་མཛའ་མོ་ལ་སོགས་པ་དེ་བོ་ནི་མཐོང་རྒྱུ་མེད་པ་མ་ཚད་ཡང་དེ་བོ་ནི་དེ་ནི་ལྕགས་ཀྱི་དེ་ནི་ཁྱི་ཆེན་མོ། དེ་ནི་སྟག་གཟིག་དོམ་དྲེད་ལ་སོགས་པ་དེ་ཚོ་གི་གཅན་གཟན་གྱི་ང་གྱུར་ཏེ་ན་རང་ལ་སུ་ཟ་ཡིན་ན་ང་། དེ་ཙོགས་དེ་ནི་འཁྲུལ་སྣང་བསམ་གྱིས་མི་ཁྱབ་པ་མང་པོ་ཞིག་དེ་ནི་མྱོང་ང་ནོག། འོ་ད་དེ་ཚང་མའང་རྒྱུ་མེད་པ་ལས་བྱུང་སྟེ་ནོག། ཡང་ན་མི་མཐུན་པའི་རྒྱུ་ལས་བྱུང་སྟེ་ནོག་མོལ་ན། དེ་ནི་རྒྱུ་མེད་པ་དང་མི་མཐུན་པའི་རྒྱུ་ལ་སོགས་པ་དེ་ཚོ་གི་བྱུང་སྟེ་མ་ནོག། རང་རང་གི་སྔོན་བསགས་ཀྱི་ལས་ངན་འབྲས་བུ་མང་པོ་དུས་ལ་སྨིན་ན་ཞིག་དང་མཉམ་པོ་ལེ། དཔེ་བོར་ན་ང་དང་དེ་ནི་དེ་ཙོགས་དེ་ནི་ཤལ་མ་ལི་སྡོང་པོ་སྐྱེ་ཅེས་རྩ་བ་ཙོགས་པོ་དེ་ནི་ང་དང་མི་ཡུལ་ལ་འདུག་ཟ་ན་ལེ། དེ་ནི་ང་དང་སྡོམ་པ་ཞུས་ཏེ་སྡོམ་པ་ཚུལ་བཞིན་དུ་མ་སྲུངས་ཀ་ནི་དེ་ནི་དགེ་ཚུལ་སློང་ལ་སོགས་པ་མང་པོ་ཞིག་དེ་ནི་སྡོམ་པ་ཉམས་ཀ་ནི་ཞུས་ཏེ་དེ་ཁ་སྐྱེ་བོ་སོད་ཀ་ནོག། འོ་ད་དེ་ན་ནང་བཞིན་ལ་ང་དང་དེ་ནི་ཁྱིམ་པ་ཕོ་མོ་ཞིག་ཡིན་ནའང་ལོག་གཡེམ་ཅོས་ཀ་ནི། དེ་ནི་མི་མང་པོ་ཞིག་དེ་ནི་དེ་ཙོགས་ལ་དེ་ནི་ཤལ་མ་ལི་སྡོང་པོ་དེ་ནི་སྡུག་བསྔལ་མྱོང་དགོས་སོད་ཀ་ནོག། འོ་ད་དེ་ཚོ་གི་དེ་ནི་སྡུག་བསྔལ་མྱོང་ཅེས་སི་རྒྱུ། རང་གི་སེམས་ཆགས་ཞེན་ནི་སྡིག་པའི་བྱས་ཏེ། ཆགས་ཞེན་ནི་སྡིག་པ་མང་པོ་བསགས་ཀ་ནི་འབྲས་བུ། འོ་ད་ཤལ་མ་ལིའི་སྡོང་པོ་གྱུར་ཏེ་ལེ། ཤལ་མ་ལིའི་སྡོང་པོ་ཟེར་ཏེ་འོ་ད་དེ་དང་དེ་ཙོགས་སུ་དེ་ནི་དམྱལ་བའི་འཁྲུལ་སྣང་བསམ་གྱིས་མི་ཁྱབ་པའི་སྡུག་བསྔལ་མང་པོ་རྒྱུན་རིང་མོ་དང་བཟོད་པར་དཀའ་བ་མང་པོ་ཞིག་ནི་མྱོང་དགོས་སོད་ཀ་ནོག་གསུངས་ཏེ། དེ་སུས་གསུངས་ཟེར་ཀ་ནོག་ཟེར་ན་ཐུབ་པ་བཀའ་དྲིན་ཅན་རྫོགས་པའི་སངས་རྒྱས་སི་ནི་གསུངས་ཟེར་ཀ་ནོག། ཡང་དག་སང་ལ་ཡོད་ཀ་ནང་བཞིན་ཀ་ནང་ན་གསུངས་ཟེར་ཀ་ནོག་ཟེར་ན་ནི་འོ་ད་མདོ་དོན་དང་ཡོ་བྱད་ལ་སོགས་པ་མང་པོ་ཞིག་ནང་གསུངས་ཟེར་ཀ་ནོག། ག་ཟུག་གསུངས་ཟེར་ཀ་ནོག་མོལ་ན་ལེ། དེ་ང་དང་སེམས་ནང་སྒྲ་དང་སྒྲ་ཅན་ཏེ། སེམས་ལས་གཞན་པའི་སྒྲ་མེད་དོ་གསུངས་ཙོགས། དེ་ན་ནང་བཞིན་ཡང་ཟུག་གསུངས་ན་དེ་འདུག་ག་ལེ། རྒྱལ་ལ་ཆོས་སུ་ས་ན་ཟེར་ན། འགྲོ་བ་རྣམས་ཀྱི་མྱོང་བའི་ལས། འོ་ད་དེ་འོ་ད་ཁུངས་པོ་དེ་ནི་འགྲོ་བ་རྣམ་འབྱེད་ཀྱི་དེ་ནི་མདོ་ཡིན་ན། འགྲོ་བ་རྣམ་འབྱེད་ཟེར་མཁན་ནི་མདོ་ཡིན་ན་གསུངས་སོ་ཟེར་ཏེ་ཡོད་དེ་ནོ། འོ་ད་དེ་འགྲོ་བ་རྣམས་ཀྱི་མྱོང་བའི་ལས། ལྕགས་ཀྱི་ས་གཞི་འབར་ཞིང་ཚ། འབར་བའི་མེ་ལྕེས་ཀུན་ནས་ཁྱབ། ལྕགས་ཀྱི་སོག་ལེ་རྣོན་པོ་ཡིས། ལུས་གཅིག་ཆ་ཤས་བརྒྱ་གཤགས་པ། ལུས་ངག་ཡིད་ཀྱི་སྡིག་པ་ཅན། རྣམས་ཀྱི་སེམས་ལས་བྱུང་བ་ཡིན། གསུངས་ཏེ། ག་ཟུག་གསུངས་ཏེ་ནོག་ཟེར་ན་ད་དག་སང་དེའོ་ནི་ལྕགས་ཀྱི་ས་གཞི་འབར་ཞིང་ཚ་བའི་དེ་ནི་ས་གཞི་དང་། དེའི་ཁེ་ཐོག་དེ་ནི་འབར་རིན་ཡོད་མཁན་ནི་འབར་བའི་མེ་ལྕེ་ཀུན་ནས་ཁྱབ་སྟེ་ཡོད་མཁན། དེའི་ཁེ་ཐོག་ལ་དེ་ནི་ངོ་ལས་ཀ་ནང་བཞིན་ལྕགས་ཀྱི་སོག་ལེ་མེ་རབ་ཏུ་འབར་བའང་ཀོ་རྣོན་པོས་དེ་ནི་གཤག་ཅེས་གཏུབ་ཅེས། ལུས་གཅིག་པོ་རང་དེ་ནི་ཆ་ཤས་100,000་ན་དེ་ནི་གཏུབས་ཏེ་གཤགས་ཏེ་བོར་ཤེས། འོ་ད་དེ་ཚང་མ་རྒྱུ་ཅི་བྱུང་སྟེ་ནོག་ཟེར་ན་ལེ། དེ་ནི་ལུས་ངག་ཡིད་ཀྱི་སྡིག་པ་ཅན་ཀུན་ནི་དེ་ནི་སྟེང་ན་ནི་ཙམ་ཞིག་དེ་ནི་ང་དང་སྡུག་བསྔལ་ཡོད་ན་དེ་བོ་ཚང་མ་རང་ཡིན་དེ་ནི་སེམས་ཏེ་འབྲེལ་བའི་རྗེས་སུ་འབྱུང་བ་ཡིན་ནོག་མོལ་ཏེ། ད་དེ་ལ་སོགས་པ་མང་པོ་ཞིག་དེ་ནི་ང་དང་སངས་རྒྱས་བཀའ་དྲིན་ཅན་ནི་དེ་ནི་གསུངས་ཏེ་ཡོད་མཁན་ནི་རྗེས་ཏེ། དེ་ནི་ཨི་ཀ་གསུངས་ཟེར་ཏེ་ནོག་ལེ། དེ་འདྲ་དེ་དག་ཐམས་ཅད་ཀྱང་སྡིག་སེམས་ཡིན་པར་ཐུབ་པས་གསུངས་ཏེ་ལེ། མདོར་བསྡུས་ཏེ་ཁྱོང་ན་ལེ། འཁྲུལ་སྣང་འཁོར་བའི་སྡུག་བསྔལ་བོ་ཚང་མ་སེམས་ཀྱི་འཁྲུལ་སྣང་ཡིན་བྱས་ཏེ་ལེ། ཡོང་ང་ནོག། དཔེ་བོར་ན་འཁྲུལ་སྣང་མྱོང་བ་དཀའ་ནོག། ཀ་བོ་མ་ན་ལེ། དེ་ནི་འཁྲུལ་སྣང་མཐོང་ཚུལ་བོའང་ལས་སུ་བྱས་ཏེ་ཁོ་ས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 ོའི་དེ་ནི་འདི་ཚོ་མཐོང་ནོག། དཔེ་བོར་ན་ང་དང་ཆུ་གཅིག་པུ་ལའང་དེ་ནི་མི་དང་དུད་འགྲོ་ཁ་ཅིག་གིས་དེ་ནི་མཐོང་ཅེས་སི་ཆུ་མཐོང་ཅེས། དེ་ན་ཙོགས་ལ་དེ་ནི་ཉ་དང་ཆུ་སྲིན་དང་སྲམ་ལ་སོགས་པ་མང་པོ་ཞིག་གིས་ལེ། དེ་ནི་འདུག་སའི་གནས་ལ་མཐོང་ཅེས་དང་། དེ་ན་ཙོགས་ལ་ལྷ་བོ་ནི་བདུད་རྩི་མཐོང་ཅེས། འོ་ད་ཡི་དྭགས་པོ་ནི་དེ་ནི་རྣག་ཁྲག་མཐོང་ཅེས། འོ་ད་དེ་ན་ཙོགས་ལ་དེ་ནི་དམྱལ་བ་བོ་ནི་དམྱལ་བ་པ་བོ་ནི་ང་དང་དེ་ནི་ཁྲོ་བཞུ་བའི་ཁྲོ་ཞུན་ཁོལ་མ་དང་ཟངས་བཞུ་བའི་ཟངས་ཞུན་ཁོལ་མ། དེ་ཟུག་དེ་ནི་མཐོང་ཚུལ་སྣ་ཚོགས་སུ་ཚུལ་ལ་འགྲོ་བ་རིགས་དྲུག་གི་དེ་ནི་མཐོང་ཚུལ་ཡིན་ན་མཐོང་ནོག། དེ་ཚང་མ་སོ་སོའི་ལས་སུ་བྱས་ཏེ་ལས་ཀྱི་འཁྲུལ་སྣང་ནི་ལས་ཀྱི་འཁྲུལ་སྣང་བསམ་མི་ཁྱབ་གསུངས་ཟེར་མཁན་ནང་བཞིན་དེ་ནི་འཁྲུལ་པའི་སྣང་བ་བསམ་གྱིས་མི་ཁྱབ་པ་མང་པོ་ཡོད་དེ་ནོག། འོ་ད་དེ་ཚང་མས་ང་དང་ཅི་ཞུ་སོང་ད་དེ་ཚོ་འཁྲུལ་སྣང་ཚང་མ་ལས་སྔོན་གྱི་ལས་ངན་པའི་རྣམ་སྨིན་ནི་དབང་ངེ་ནི་ཡིན་པ་ང་དང་རྒྱལ་ལ་ཚུལ་དུ་ཧ་གོ་དགོས་ཤེས་སོང་མ་ཁག་ཅན་ཡིན་ནོག་གསུངས་ཟེར་ཏེ་ནོག་ཡ་ལེ། འོ་ད་དེ་སོང་པ་སང་དེ་ནི་ད་དེ་ཚགས་པ་ལ་དེ་ནི་ང་དང་ནི་ལུང་གི་སྒྲུབ་བྱེད་དང་རིགས་པའི་སྒྲུབ་བྱེད་གཉིས་ཀ་དེ་ནི་དེ་ག་ཚང་སྟེ་ནོག་ཡ་ལེ། ད་དེ་ཚང་མའི་དོན་པོ་བསྡུས་ཏེ་ཞུས་ན་ནི་ང་དང་ཡང་ཞི་བ་ལྷའི་ཞལ་ནས་ཡིན་ན་སྤྱོད་འཇུག་གི་ནང་རྩ་བའི་ཚིག་པོ་ལས། དེ་ལྟར་འཇིག་རྟེན་གསུམ་པོ་ན། སེམས་ལས་འཇིགས་པ་གཞན་ལ་མེད་གསུངས་ཏེ་ལེ། ད་དེ་ཉེས་པ་ཚང་མ་དེ་སྡིག་པ་ཚང་མ་སེམས་ལ་རག་ལས་ཏེ་ཡིན་མཁན་པོ་བྱས་ཏེ་ལེ། འོ་ད་འཇིག་རྟེན་ཚེ་འདི་དང་འཇིག་རྟེན་ཚེ་ཕྱི་མ་ཡང་མིན་ན་ལེ་འཇིག་རྟེན་གསུམ་པོ་གསུངས་ཏེ་ལེ། ང་དང་འདོད་ཁམས་གཟུགས་ཁམས་གཟུགས་མེད་ཀྱི་ཁམས་ཏེ་ཁམས་གསུམ་ཞུ་ནའང་འདྲ། ཡང་མིན་ན་ང་དང་འཇིག་རྟེན་གསུམ་ཞུས་ཏེ་ས་འོག་ཀླུའི་འཇིག་རྟེན་ས་སྟེང་མིའི་འཇིག་རྟེན་ས་བླ་ལྷའི་འཇིག་རྟེན། ཡང་མིན་ན་ལེ་ང་དང་ས་འོག་ཀླུའི་སྲིད་པ། ས་སྟེང་མིའི་སྲིད་པ། ས་བླ་ལྷའི་སྲིད་པ་ཟེར་ཏེ་སྲིད་པ་གསུམ་ཟེར་ནའང་འདྲ། སྲིད་གསུམ་འཇིག་རྟེན་གསུམ་ཁམས་གསུམ་ཅི་ཞུ་ནའང་འདྲ། དེ་ཙོགས་དེ་ནི་འཁྲུལ་སྣང་པོ་ཚང་མ་འཁོར་བའི་འཁྲུལ་སྣང་པོ་ཚང་མ་རང་སེམས་འཁྲུལ་བའི་དབང་བྱུང་སྟེ་ཡིན་ནོག་མ་ནི་ཡང་གཞན་ཞིག་གིས་དེ་ནི་ང་དང་བཅོས་མཁན་ཞིག་དང་། ཡང་གཞན་ཞིག་ང་དང་དེ་ཙོགས་རྩལ་དུ་ཐོབ་ཅེས་ཤིག་མ་ནི་མེད་པ་ཡིན་ནོག། རང་རང་སོ་སོའི་ལས་ངན་ནི་བྱས་ཏེ་འཁྲུལ་སྣང་འདྲ་མི་འདྲ་དང་རང་རང་སོ་སོའི་མྱོང་དགོས་སོ་ཀ་ནོག་གསུངས་ཏེ། ད་དེ་ཀ་ནི་བྱས་ཏེ་ལེ་ད་ང་དང་དེ་ནི་ཆོས་ལ་དོན་གཉེར་ཅན་ནི་སྐྱེས་བུ་ཀུན་ནི་ལེ། རང་གི་སེམས་པོ་ནི་བདག་པོ་རྒྱལ་ལ་རྒྱལ་ཏེ་ལེ་བདེན་པ། དེ་ནི་ང་དང་ནམ་ཡང་འཁྲུལ་བའང་མ་བསལ་བ། དེ་ནི་དྲན་པ་དང་ཤེས་བཞིན་བསྟེན་ཏེ་ལེ། འོ་ད་དེའང་དེ་ནི་དྲན་པ་དང་ཤེས་བཞིན་བསྟེན་པ་ཡིན་ཟེར་ཟེར་ཙམ་ཞིག་མ་ཡིན་པ་རྒྱལ་ལ་བཅོས་ཏེ། ང་དང་རང་གི་སེམས་པོ་སྲུང་ཐུབ་ན། ཚེ་འདི་ཕྱིའི་གནོད་པ་ཚང་མ་མེད་མཁན་བཅོ་ཉན་ཅེས་ཡོད་དེ་ནོག། འོ་ད་རང་གི་སེམས་པོ་རྒྱལ་ལ་བཅོས་ཏེ་སྲུང་མ་ཐུབ་ན་ནི། བདེན་པ་ལ་སོང་ན་ཡོད་མཁན་ནང་བཞིན་ཨི། ཁམས་གསུམ་འཇིག་རྟེན་གསུམ་མི་འཇིགས་པ་བོ་ཚང་མ་ མི་ཡོང་ཅེས་སི་ངེས་པ་མ་ནི་མེད་པ་ཡིན་ནོག། དེ་སྐྱོད་པ་སང་དེ་ནི་དེ་ཙོགས་དེ་ནི་སེམས་སེ་དེ་ནི་སེམས་སྲུང་ཐུབ་དང་མ་ཐུབ་པའི་ཁེ་ཉེན་པོ་རྒྱལ་ལ་ཤེས་པའི་ཐོག་ནས་ད་ང་དང་ཚང་མས་སེམས་སྲུང་ཅེས་ལ་དེ་ནི་བརྩོན་འགྲུས་མཛད་དགོས་ཤེས་པོ་མང་སྟེ་ཁག་ཅན་ཡིན་ནོག་གསུངས་ཏེ། ད་ཞི་བ་ལྷས་ང་དང་ཚང་མ་ལ་ཐུགས་བརྩེ་བ་ཆེན་པོས་གདམས་ངག་སལ་ལ་མཛད་དེ་ཡིན་ནོག། དེ་ཡིན་མཁན་པའི་རྗེས་དེ་ལས་ད་མ་ཁག་ཅན་མ་ཁག་ཅན་དེ་ནི་ཡིན་ནོག་ཞུས་ཏེ། ད་མང་པོ་ཞིག་མ་ཞུ་བ་དེ་ན་དེ་ནི་ཤོ་ལོ་ཀ་གཉིས་པོ་དེ་ནི་དེ་རིང་གི་དེ་ནི་ཆོས་ཐུན་པོ་ཞུས་ཏེ་ཡིན། དེ་སྐྱོད་པ་སང་ཉེ་ཞ་ཚང་མས་དེ་ནི་ད་དག་ས་ཡིན་ན་ཅི་སྐྱོད་དེ་དེ་རང་ཟེར་ན་ལས་དེ་ནི་ང་དང་ད་མདང་ནས་ཧོ་ལ་ཞུས་ནས་ཡོད་པ་ནང་བཞིན་ང་དང་སྡིག་པ་ཙམ་ཞིག་ཡོད་ནའང་འཁྲུལ་སྣང་ཙམ་ཞིག་ཡོད་ནའང་དེ་ཚང་མ་ང་དང་རང་གི་སེམས་སི་ཐོག་ནས་ཡོང་ནོག། འོ་ད་དེ་སེམས་སི་ཐོག་ནས་ཡོང་ཅེས་པོ་ལ་ཡོང་ནོག་ཟེར་བ་ཙམ་ཞིག་མ་ཡིན་པའི་དེ་ནས་སྒྲུབ་བྱེད་ལུང་གི་རྒྱབ་སྐྱོར་དང་བཅས་པ། ད་རིགས་པའི་སྒྲུབ་བྱེད་དང་བཅས་པ། འོ་ད་དེ་ཚང་མའི་དོན་དག་ཚང་མ་བསྡུས་ཏེ་བསྟན་ཏེ་དེ་ཙོགས་དེ་ནི་མ་ཞིབ་ཞིབ་གསལ་གསལ་བཅོས་ཏེ་དེ་ནི་གསུང་བ་མཛད་དེ་ཡོད་མཁན་ཚང་མ་ལ་ང་དང་ལག་ལེན་རྒྱལ་ལ་མཛད་དགོས་ཤེས་མ་ཁག་ཅན་ཡིན་ནོག། དེ་ལག་ལེན་མཛད་ཅེས་སི་ཕི་ཡ་མང་པོ་ཞིག་མ་ཞུ་བ་ཉེ་ཞ་ཚང་མ་ཡང་ནས་ཡང་དུ་གསན་ཏེ་ཡང་ནས་ཡང་དུ་དེ་ནི་ཀློག་པ་མཛད་དེ་ཡི་གེ་ཕྱག་དཔེ་ཕུལ་ཏེ་ཡོད་མཁན་ནང་བཞིན་བཅོས་ཏེ་དེ་ནི་ཉེ་ཞ་ཚང་མས་དེ་ནི་ཞལ་འདོན་མཛད། ཞལ་འདོན་མཛད་པ་ཙམ་ཞིག་མ་ཡིན་པའི་དེ་ནི་དུས་རྒྱུན་དུ་ཙ་པིག་ཞིག་ནས་ང་དང་ཨི་ཚིག་ཀུན་སྐྱོར་ཏེ་ནང་དེ་ནི་ལག་ལེན་ལ་ཁྱོངས་ཏེ། བདེན་པ་ང་དང་སེམས་གྱོང་པོ་མ་ཐུལ་ན་ག་ཏོ་དེ་ནི་ང་དང་དེ་ནི་སྐྱོན་ཚང་མ་ཡོང་ཚུལ་ཡོད་མཁན། འོ་ད་སེམས་པོ་རྒྱལ་ལ་བཅོས་ཏེ་ཐུལ་ཐུབ་ན་ལས་དེ་ནི་ང་དང་ཁེ་བཟང་ཚང་མ་ཡོང་ཚུལ་ཡོད་མཁན་པོ་ཐུགས་ལ་བཞག་སྟེ་འོ་ད་དེ་ཚོ་བ་དེ་ནི་ལག་ལེན་རྒྱལ་ལ་མཛད་ཅེས་ཞུ་ཅེས་ཡིན།